ནིའུས་18་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་དག་ས་4་པའི་15འི་སྐབས་དེ་རིང་ང་ཏོག་ན་ཕ་རེ་ཏེ་ཀ་ན་བུམ་སྐོར་ང་ཏང་གྲ་སྒྲིག་མཛད་དེ་ནོག། ནང་པའི་ཚོགས་འདུ་སེ་ཏེ་ནེ་ཇི་མི་ལེ་ད་ང་ཏང་ཨི་གྲ་སྒྲིག་གུན་ནི་སྐོར་ལ་ཚིག་ཞིག་མོལ་གནང་ལེ། ཇུ་ལེ། ཏེ་ནེ་ལོ་གཞུང་ཙོགས་ལ་བདེན་པ་རང་ང་ཏང་ཏེ་ནེ་4་པའི་15འི་ཞག་པོ་ལ་ང་ཏང་ཏེ་ནེ་མ་རྒྱ་རྒྱ་ཆེ་ཆེ་ནང་མཉམ་པོ་ང་ཏང་ཏེ་ནེ་4་པའི་15་གྲ་སྒྲིག་མཛད་དེ་ནོག། ཁ་ལ་དྭགས་ནང་པའི་ཚོགས་འདུ་ཟེར་ལ་ལེ། ཏེ་ནེ་ད་ལོའང་ཏེ་ནེ་ཏེ་ན་ཙོགས་ལ་ང་ཏང་ཏེ་ནེ་ཇོ་ཁང་ནེ་ང་ཏང་འགོ་འཛུགས་མཛད་དེ་ཏེ་ནེ་སློབ་ཕྲུག་ཨིན་འགྲོ། ཏེ་ནེ་ང་ཏང་དམིགས་བསལ་ལེ་ཏེ་ནེ་ང་ཏང་ཆོས་རྣམས་ཀ་ཨིན་འགྲོ། ཕོ་ཀལ་ཅར་པ་ཨིན་འགྲོ། དམིགས་བསལ་ལེ་ཏེ་ནེ་ང་ཏང་མཛད་རྣམ་ང་ཏང་སངས་རྒྱས་སི་མཛད་རྣམ་མི་སྐོར་ལ་ང་ཏང་ཏེ་ནེ་མཛད་པ་12་སི་ང་ཏང་ཇང་ཀི་ལོ་གཞུང་བིང་ང་ཙོགས་ལ་ད་ལོའང་ང་ཏང་ཏེ་ནེ་བུམ་སྐོར་རི་ཚུལ་ལ་ང་ཏང་ཏེ་ནེ་ད་ལོ་ང་ཏང་ཨི་ཀ་ནེ་དག་ས་ང་ཏང་ཅང་སྤ་ནི་སྐོར་རི་ནང་ཡོད་དེ་ནོག་ལེ། ད་ལོ་ང་ཏང་སྤོ་ལོ་ཁོ་རང་ནི་ཀ་ང་ཏང་ལས་འགྲོ་མཁན་དེ་ས་དུས་མཁན་དེ་ས་ང་ཏང་ཅི་ན་སེ་ལེ་བྲེ་ཤན་ང་ཏང་ལམ་འགྲོ་ལ་བོར་ཏེ་ཡོད་མ་ས་ལ། ཏེ་ནེ་བུམ་སྐོར་རི་རུ་ཊིན་ན་ཡང་འགྱུར་བ་ཡོང་སོང་ནོག་ཀོག་ཞུ་ནོག། འགྱུར་བ་ཅང་མ་ནོག་ག་ལེ་ཡ་ལེ། ཅི་ཟེར་ན་ང་ཏང་ད་སྤོ་ལོ་ཁོ་རང་ལ་ན་ནིང་ཚུགས་པ་ང་ཏང་ལོ་ལྟར་ང་ཏང་རྒྱལ་རབས་སི་སྤོ་ལོ་ཐང་ཀ་ད་རྩིས་ཡོང་སོང་ནོག། ད་ལོ་ཏེ་ནེ་ང་ཏང་སྤོ་ལོ་ཁོ་རང་ནི་ཀ་ང་ཏང་ཏེ་ནེ་ཙ་པིག་ང་ཏང་ཀོན་སི་ཊྲག་ཤན་འགྲུལ་ཅེས་པེ་ཅེས་ཏེ་ང་ཏང་ཏེ་ན་ལས་འགྲུལ་ག་ལེ་ལེ། སྐྱོད་པ་སང་ཏེ་ན་ཙག་ཙག་ཆོག། ཏེ་ནེ་ང་ཏང་ཅང་ང་ཟུག་ཞིག་ཏེ་བས་མི་ཆོག། སི་ཊེཇ་བས་སང་ང་ཟུག་ཞིག་མི་ཆོག། ཞུས་པ་སང་ཏེ་ནེ་ང་ཏང་མི་ཊིང་མི་ཊིང་མཛད་དེ་ལམ་འགྲོ་ནེ་ང་ཏང་རྩེད་ཐང་པོ་ཁ་རྒྱལ་བ་རིན་པོ་ཆེ་རྩེད་ཐང་ཟེར་ཁོང་ནེ་མིང་སལ་ཏེ་ཏེ་རྩེད་ཐང་པོའི་ཀ་ང་ཏང་རྩི་ཅེས་སི་ཐག་བཅད་ཅིག་སོང་། མཉམ་པོ་མཉམ་པོ་ཏེ་ནེ་ཅང་ང་ཏང་རུ་ཊིན་ན་ཅང་འགྱུར་ཞིག་མེད་དེ་ནོག། ང་ཏང་ལམ་འགྲོ་ལ་ང་ཏང་ཏེ་ནེ་ཨི་ཀ་ནེ་སྐྱོད་དེ་ན་ང་ཏང་ལམ་འགྲོ་ན་པྲོ་གྲམ་པོ་ཡོད་དེ་ནོག་ཧ་ལ་ལེ། གར་སེ་ལུ་ཝང་སིན་འགྲོ་སི་པིཆ་ན་ང་ཏང་ཏེ་ཚང་མ་ང་ཏང་ལམ་འགྲོ་ན་ཡོད་དང་། ཏེ་ཀ་ནེ་ཡང་ང་ཏང་མུ་མཐུད་དེ་ན་ནིང་ཏེ་ན་ཙོགས་རྩེད་མོ་ནེ་ང་ཏང་ཏེ་ནེ་ཡང་བུམ་སྐོར་བརྒྱུད་དེ་ང་ཏང་ཏེ་ནེ་མཇུག་པོ་ཁྱེར་ན་ང་ཏང་སྤོ་ལོ་ཁོ་རང་ནི་ཀ་ཇང་ཀི་ནང་ང་ཏང་སློབ་ཕྲུག་གུན་སྤོ་ལོ་ཁོ་རང་ནི་ཀ་ང་ཏང་མཇུག་ལོ་མཛད་ཅེས་སོང་ནོག། ཏེ་ནེ་ང་ཏང་སྤེ་ཆ་ནང་བཀའ་འགྱུར་བསྟན་འགྱུར་ཨིན་འགྲོ། ང་ཏང་ཏེ་ནེ་སངས་རྒྱས་སི་ང་ཏང་ཐུགས་རྗེ་ཅན་ནི་སྐུ་ཨིན་འགྲོ། ཏོ་ང་ཏང་ཡང་ལོ་ལྟར་ཙོགས་ང་ཏང་4་པའི་15་ལོ་ལྟར་ཙོགས་ང་ཏང་ཇོ་ཁང་ཁྱོང་བ་མཛད་ཅེས་སོང་། ཏེ་ནེ་ནང་སྤེ་སེ་ཏེ་ནེ་ཡང་ང་ཏང་ཚོར་ཆེ་ལ་ད་ལོ་ཡང་དམིགས་བསལ་ལ་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་སེཀ་རི་ཊ་རི་གུན་ཏེ་ཚང་མ་ཡང་འཛོམས་ཅེས་སི་ངེ་ཆ་ཅིག་པོ་ཏེ་ཏེ་ནེ་4་པའི་15འི་སྐབས་ལ་ཏེ་ཡོ་ཀ་ཡུག་སོང་། ང་ཏང་དག་ས་ང་ཏང་ཨིན་ན་སྐུ་མགྲོན་ཚུལ་ལ་ང་ཏང་ཏེ་ནེ་ཐུགས་སྲས་རིན་པོ་ཆེ་སྐྱོད་ད་མཛད་ཅེས་སོང་ནོག་ཧ་ལ་ལེ། མཉམ་པོ་མཉམ་པོ་སེཀ་རི་ཊ་རི་ནང་ང་ཏང་ད་ཙམ་ཅིག་ང་ཏང་ཏེ་ནེ་གཞུང་ང་ཏང་ཏེ་ནེ་ཡུ་ཊི་གོ་ཝར་མེན་ཊ་ནེ་དཔོན་པོ་མང་པོ་ཏོ་ང་ཏང་ཏེ་ནེ་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ཏེ་ཐོག་ང་ཏང་ཏེ་ནེ་དོན་ཏང་གྲ་སྒྲིག་ཆ་ཁོང་ལ་མཛད་ཡོད་ཀ་ས། ཏེ་ནེ་ཅི་ལེ་རྟིང་མཇུག་པོ་དྲི་བ་ཏེ་ནེ་ཨིན་ན་ང་ཏང་ཨིན་ན་ཟུག་བཀའ་འགྱུར་རྣམས་ཀ་ནང་ཏེ་ནེ་སློབ་ཕྲུག་རྣམས་ཏེ་གུན་ནི་གྲངས་ཀ་ཧ་ལམ་ཙམ་ཞིག་ཡོད་ད་ལ་ཅིག་པ་ད་ཏེ་ནེ་ཇང་ཀི་ན་ཏེ་ནེ་སངས་རྒྱས་སི་མཛད་པ་12་པོ་ད་ལྟ་ནེ་ཅིག་པ་ལ། འོ་ལེ་ཀ་ས་ད་གྲངས་ཀ་ཞུ་ན་ན་ནིང་གུན་ང་ཏང་གྲངས་ཀ་ཞུ་ན་4500་རིག་ཙོགས་རིག་ང་ཏང་ན་ནིང་ཡང་སྐྱོད་དུག་ག་ལ་ལེ། ད་ད་ལོ་ཅི་ཟེར་ན་ང་ཏང་ཏེ་ནེ་འཛམ་གླིང་གང་པོའི་ནང་ང་ཏང་4་པའི་15་ཞག་ཅིག་ག་ང་ཏང་ད་ལོ་འཛོམས་དུག་ག་ལ་ལེ། བརྩེ་སེམས་ཅན་གྱི་འཇིག་རྟེན་ན། བུ་ཚའི་མི་ཚེ་འོད་ཅིག་པ། ངའི་ཆོས་ཀྱི་བརྩེ་སེམས་དེ། ཀ་ས་ཏེ་ནེ་དག་ས་ང་ཅེ་ང་ཏོག་ན་ཕ་ནི་ཉེ་ཞ་དེ་འབུམ་སྐོར་རི་ཚིར་ཀ་ང་ཅེ་སྟན་ཅེ་བརྩོན་འགྲུས་ཅོས་པིན། ད་ཨི་ཀ་འབུམ་སྐོར་པོ་ཏེ་ནེ་ང་ཏང་ཨི་ཀ་ལམ་སྒྲོན་སྐུལ་ལི་ཀ་ལེབ་ཨིན་ཅི་ནོག། ཏེ་ནེ་ཨིན་ན་ང་ཏང་སངས་རྒྱས་སི་མཛད་པ་12་དང་ཏེ་ནེ་བཀའ་འགྱུར་བསྟན་འགྱུར་ཞུ་ཡ་མཛད་དེ་ཅི་མི་མང་མང་པོ་ཞིག་ཐུགས་སེ་ནི་ཀ་ང་ཏང་ལམ་སྒྲོན་ནི་ཟ་ཡ་ཀ་ལེབ་ཨིན་ནོག། ཏེ་ནེ་ཨི་ཀ་ང་ཏང་ཕང་ཤན་ཅིག་ཡང་ཀྱག། ཀ་ས་ཏེ་ནེ་ཡུ་ང་ཏང་དུས་ཆེན་གསུམ་འདོན་ནི་སྐབས་ལ་ཏེ་ནེ་ང་ཏང་འབུམ་སྐོར་དག་ས་ལམ་སྒྲོན་ནི་ཆུ་ཀ་ཟ་དུན་ཏེ་ནོག། ཏེ་ནེ་ཡུ་ང་ཏང་ང་ཏོག་ན་ཇོ་ཁང་ན་གུ་ཟུག་སོང་སེ་དག་ས་ཨི་ཀ་ཚར་ཡིན་ཙོག་ཨི་ཀ་ན་ཏང་ཏེ་ནེ་སྒྲིག་རིམ་ཅིག་ཡང་ཡོད་ཀྱག། ང་ནང་ངི་གྲུབ་པ་ཟ་རུ་ཙན་ནིའུ་ཛི་ཊི་ནི་ཀྱག།